สวัสดีครับเพื่อนๆ วันนี้เรามาอัปเดตข่าวแมนยูกันนะครับ เริ่มกันที่เบรนท์ฟอร์ด ตั้งค่าตัวเอ็มเบืโมไว้ที่ 60 ล้านปอนด์ หรืออย่างต่ำ 55 ล้านปอนด์ เนื่องจากว่าทางเบรนท์ฟอร์ดได้มองว่าผู้เล่นของทีมของเขามีสถิติเฉลี่ยกับรามุส คุนญ่า ซึ่งค่าตัวของคุนญ่าก็อยู่ที่ราวๆ 62.5 ล้านปอนด์ และทำให้เบรนท์ฟอร์ดคิดว่านักเตะในสังกัดของพวกเขาต้องได้ค่าตัวไม่ต่ำกว่า 55 ล้านปอนด์ ส่วนทางด้านเอ็มเบืโม นักเตะต่างก็มีใจให้กับแมนเชสเตอร์ยูไนเต็ด และหวังว่าจะได้ร่วมทีมกับแมนเชสเตอร์ยูไนเต็ด ซึ่งตัวนักเตะเองก็พร้อมที่จะผลักดันและดันดีลนี้ให้สำเร็จลุล่วง โดยนักเตะคาดว่าอยากจะได้ค่าเหนื่อยราวๆ 250,000 ปอนด์ต่อสัปดาห์เป็นอย่างน้อย ໂອ້ຍ ມຶງຊິເອົາຫຍັງກັນດັກກະດໍ ເອັມເບືໂມເອີຍ ຄັນຍ້າຍມາໃໝ່ຈັ່ງຊີ້ ເອົາລາວໆ ຈັກ 200,000 ຫຼື 150,000 ຫຼື 150,000 ປອນด์ ອັບໆ ຕໍ່ສັບດານີ້ກໍພໍແລ້ວ. ສ່ວນທາງດ້ານເບຣນຟອດ ເຈົ້າກໍຊິເອົາຫຍັງສູງຫຼາຍກະດັກກະດໍ ນັກເຕະເຂົາກໍຢາກໄປຫຼິ້ນໃຫ້ແມນເຊສເຕີຢູໄນເຕັດແລ້ວ ເຈົ້າກໍປ່ອຍໆເຂົາໄປຕາມຄວາມມັກຂອງເຂົາ ເອົາຮອດ 60 ລ້ານປອນ ຂ້ອຍກໍຕາຍແລ້ວຕິ ແມນຢູຂ້ອຍ ຈະເອົາເງິນໃສມາຊື້ເນາະ ບັດນີ້ເນາະ. ຂ່າວຕໍ່ມາ ຣາສມຸສ ຮອຍລຸນ ໄດ້ຮັບຄວາມສົນໃຈຈາກທີມອິນເຕີມິລານ ທີ່ຫວັງຢາກກະຊາກຕົວໄປຮ່ວມເລ່ນໃນລີກເຊເຣອາອີກຄັ້ງ ໂດຍຂໍ້ສະເໜີຖືກວາງໄວ້ບົນໂຕະເປັນທີ່ຮຽບຮ້ອຍແລ້ວ ແລະ ທາງຜູ້ບໍລິຫານກໍໄດ້ແຈ້ງກັບທີມ ກັບຣາສມຸສ ຮອຍລຸນ ຮຽບຮ້ອຍວ່າມີຂໍ້ສະເໜີເຂົ້າມາ ຊຶ່ງຄຸນຕ້ອງຮັບຂໍ້ສະເໜີນີ້ ຊຶ່ງເຮັດໃຫ້ຣາສມຸສ ຮອຍລຸນ ຂອງເຮົາກໍຊິຂາຍອອກແລ້ວເດີພີ່ນ້ອງ. ໂອ້ຍ ຂາຍອອກໄດ້ທ້ອນ ໃຫ້ມັນໄປຫຼິ້ນລີກເຊເຣອາຄືຊິເໝາະສົມ ເພາະວ່າມັນກໍແຈ້ງເກີດຢູ່ລີກເຊເຣອາເດ້ ຮອຍລຸນ ເຄີຍຫຼິ້ນໃຫ້ອາຕາລັນຕາ ບັດນີ້ກັບໄປອິນເຕີ ອິນເຕີຄືຊິເຂົ້າລະບົບກັບອິນເຕີຢູ່ດອກ ເພາະວ່າລະບົບຂອງອາໂມຣິນນີ້ ຣາສມຸສ ຮອຍລຸນ ຫຼິ້ນບໍ່ອອກເລີຍອີ່ຫຼີພີ່ນ້ອງ ດັນຈັ່ງໃດກໍດັນບໍ່ຂຶ້ນ ຣາສມຸສ ຮອຍລຸນ ໃນລະບົບຂອງອາໂມຣິນນີ້. ແຕ່ທີ່ຈິງຖ້າຫາກວ່າໄປຫຼິ້ນຢູ່ລີກອີຕາລີ ໃນລະບົບທີ່ບໍ່ໄວຫຼາຍ ບອນບໍ່ໄວຫຼາຍນີ້ ຄືຊິດີ ໜ້າຈະເຮັດໃຫ້ຮອຍລຸນສາມາດດຶງສັກກະຍະພາບຂອງຕົວເອງກັບມາໄດ້. ຫວັງເປັນຢ່າງຍິ່ງວ່າດີລນີ້ຈະເກີດຂຶ້ນເນາະພີ່ນ້ອງເນາະ. ແລະ ຣາສມຸສ ຮອຍລຸນ ກໍຂໍໃຫ້ເຈົ້າໂຊກດີ ໃຫ້ເຈົ້າໄປໂຊສະເຕັບເທບໆ ຢູ່ລີກເຊເຣອາເດີ. ດັ່ງເຂົາເວົ້າໄວ້ວ່າ ໃຜອອກຈາກແມນຢູໄດ້ດີເບິດທຸກຄົນ ແຕ່ຂ້ອຍກໍຫວັງວ່າເຈົ້າກໍຊິອອກຈາກແມນຢູ ແລ້ວກໍຊິໄດ້ດີເດີ ຣາສມຸສ ຮອຍລຸນ ເດີ. ຈັ່ງໃດກໍຂໍໃຫ້ເຈົ້າໂຊກດີ ໂຊກດີ ຂອບໃຈທີ່ເຮັດເພື່ອສະໂມສອນມາ 2-3 ປີນີ້. ອີກຂ່າວຕໍ່ມາ ຈາດອນ ຊານໂຊ ຍັງຫວັງຈະຍ້າຍອອກຈາກແມນເຊສເຕີຢູໄນເຕັດ ເນື່ອງຈາກໝົດສັນຍາຢືມຕົວທີ່ເຊລຊີຮຽບຮ້ອຍ ຊານໂຊກໍຕ້ອງໄດ້ກັບມາທີ່ແມນເຊສເຕີຢູໄນເຕັດອີກຄັ້ງ ແລະ ເຂົາຍັງມອງຫາໂອກາດໃນການຍ້າຍທີມແບບຖາວອນໄປສະໂມສອນອື່ນ ຊຶ່ງໂດຍລວມແລ້ວ ຊານໂຊ ເລ່ນໜ້າຈະເຂົ້າລະບົບກັບອາໂມຣິນຢູ່ນະຄັບ ເສຍແຕ່ວ່າມັນອີໂກ້ຢາກສູງໜ້ອຍໜຶ່ງນະ ຊານໂຊນີ້ ຄັນມັນຕັ້ງໃຈຊ້ອມ ຕັ້ງໃຈຝຶກ ຫຼິ້ນເຂົ້າລະບົບອາໂມຣິນນີ້ ມັນຄືຊິລຸງກວ່ານີ້ເວີຍ. ແຕ່ຄັນຖ້າຫາກວ່າມີທີມໃດກ້າຊື້ ຫຼືວ່າຢາກໄດ້ໄປຫຼິ້ນ ກໍຂໍໃຫ້ເຈົ້າໂຊກດີເດີ. ເຫັນແວ່ວໆວ່າມີທີມຊາອຸສົນໃຈຈາດອນ ຊານໂຊ ຢູ່ ແຕ່ວ່າສ່ວນວ່າທີມໃດຫັ້ນ ຂໍ້ມູນຍັງບໍ່ຊັດເຈນ ດຽວໄດ້ຂໍ້ມູນຊັດເຈນ ດຽວແອດຊິເອົາມາເສີມໃຫ້ອີກເດີພີ່ນ້ອງເດີ. ອີກຂ່າວຕໍ່ມາ ບອດຜູ້ບໍລິຫານສະໜັບສະໜູນອາໂມຣິນເຕັມທີ່ ແລະ ພ້ອມຈະທະເຍີທະຍານໃຫ້ເຖິງທີ່ສຸດໃນການຊື້ຜູ້ເລ່ນດີໆເຂົ້າມາ. ເພາະກ່ອນໜ້ານີ້ ຫຼັງຈາກພ່າຍແພ້ໃນສຶກຊິງຢູໂຣປາລີກ ທາງອາໂມຣິນໄດ້ຮ່ວມປະຊຸມກັບບອດຄະນະບໍລິຫານ ແລະ ທາງອາໂມຣິນໄດ້ແຈ້ງບອດຄະນະບໍລິຫານວ່າ ເຮົາຕ້ອງມີຄວາມທະເຍີທະຍານມາກກວ່ານີ້ ເຮົາຕ້ອງຊື້ຜູ້ເລ່ນທີ່ລະດັບທັອບໆ ທີ່ໄດ້ມາດຕະຖານດີກວ່ານີ້ ເຂົ້າມາເພື່ອຍົກລະດັບທີມເຮົາໃຫ້ມີມາດຕະຖານທີ່ສູງຂຶ້ນ. ເຊິ່ງມັນສ້າງຄວາມກົດດັນໃຫ້ກັບບອດບໍລິຫານທີ່ຕ້ອງໄດ້ຜັກດັນໃນການເດີນດີລໃຫຍ່ໆ. ເຊິ່ງສາມນັກເຕະຫຼັກໆທີ່ອາໂມຣິນສະເໜີໃຫ້ກັບຄະນະບໍລິຫານ ຫຼືວ່າທີມຊື້ຂາຍ ກໍໄດ້ແກ່ ກອງໜ້າ ວິກເກວ ໂອເຄເລສ, ລານມຸດ ຄຸນຢາ ແລະກໍ ເອັມເມີໂມ. ໂອ້ ຖ້າໄດ້ສາມຕຳແໜ່ງນີ້ກໍຮັບຮອງວ່າແຫຼະພີ່ນ້ອງ, ບວກກັບປ່ອຍໂຕທີ່ເຫຼືອໃຊ້ອອກໄປ ທີ່ເຮົາບໍ່ໃຊ້ອອກໄປ, ບໍ່ວ່າ ຄຣິສຕຽນ ອີຣິກເຊັນ ບໍ ຫຼືວ່າ ລິນເດີເລີຟ ບໍ ມາຄັສ ແຣດຟອດ ບໍຊີ້ ແອນໂທນີ ບໍຊີ້ ປ່ອຍອອກໄປ. ເຈດອນ ຊານໂຊ ຖ້າມີທີມຊື້ກໍຂາຍມັນເລີຍ, ແລ້ວກໍປ່ອຍໂອນານານຳເດີ, ຢ່າສູ່ລືມເດີ ໂອນານາໂຕດີເລີຍ. ຖ້າປ່ອຍໂອນານາອອກລະຫາຜູ້ຮັກສາປະຕູທີ່ເຊື່ອໃຈໄດ້ ແລະ ເຊບເກັ່ງໆມາໄດ້ນີ້ ປີໜ້າທັອບຟອມແນ່ນອນ, ທັອບຟອມແນ່ນອນ. ຢາກເຫັນອາໂມຣິນໃນລະບົບເຕັມສູດ ແລະ ໄດ້ນັກເຕະເຂົ້າລະບົບຂອງລາວແລ້ວ. ຫວັງວ່າຈະໄດ້ນັກເຕະໄວໆນີ້. ໃນທ້າຍນີ້ກໍຝາກຂອບໃຈເພື່ອນໆ FC ແລະ ໝູ່ເພື່ອນທີ່ຜ່ານທາງມາ ແລະ ຕິດຕາມຮັບຟັງຈົນຈົບ. ຂໍຂອບໃຈທຸກຄຳຕິຊົມ ແລະ ຄອມເມັນ. ຖ້າຫາກວ່າຜິດພາດປະການໃດ ກໍສາມາດຕິຕຽນ ຫຼື ຄອມເມັນມາໄດ້ເດີຈ້າ. ເກັບເອົາໄປປັບປຸງ ແລະ ກະສ້າງຄອນເທັນໃຫ້ມ່ວນໆ ແລະ ກະເອົາຂ່າວໃໝ່ໆມາອັບເດດໃຫ້ທຸກຄົນໄດ້ຮັບຮູ້ກັນ. ມື້ນີ້ໄປລະເດີ, ບາຍບາຍ.